ບ້ານໝູ່ເຈົ້າເຄີຍເຫັນວັດ ເຄີຍເຫັນເຈົ້າອາວາດສົງເຄາະຍາດໂຍມເປັນຄັ້ງສຸດທ້າຍບໍ່? ຄືວ່າຈັ່ງຊັ້ນວ່າຕິ. ກ່ອນຊິມາເປັນວັດນີ້ ຍາດໂຍມເຂົາກະຈຽດເງິນລາຍໄດ້ເຂົາເຈົ້າລະ ຂາຍເຂົ້າຂາຍນ້ຳ ກ່ອນຊິເປັນວັດ ເປັນສາລາ ເປັນກຸຕິ ເປັນຫ້ອງນ້ຳ ເປັນໂບດ ເປັນວິຫານ ອອກເງິນແຕ່ລະປີລະປີມາຫາອຸປະຖາກວັດມາເລື້ອຍໆ ໄປຈັງຫັນຈັງເພນ ເຂົ້ານ້ຳຖ້າມປາເອົາໄປສົ່ງ ໄອ້ເນນ ໄອ້ຈົວ ໄອ້ວັດ ຢູ່ໃນວັດ ແມ້ກະທັ່ງເຈົ້າອາວາດ ສືບສານຕໍ່ກັນມາເລື້ອຍໆ ເລື້ອຍໆ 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 ຫຼາຍໆຍຸກ ຫຼາຍໆສະໄໝ ເຈົ້າອາວາດຕໍ່ມາ ຄືວ່າທຸກປີນະຄັບ ທຸກເທື່ອນຳ ຍາດໂຍມເຂົານັ້ນ ວ່າແຕ່ໄປວັດນີ້ ເຂົາເຈົ້າກະຈົກເງິນ ຄ່າອິດຄ່າປູນແຕ່ລະປີ ກະຖິນແຕ່ລະເທື່ອ ຜ້າປ່າແຕ່ລະປີ ເຂົາເຈົ້າກະອອກເງິນເຂົາເຈົ້ານັ້ນລະ ຕາມມີຕາມສັດທາ ມີຫຼາຍອອກຫຼາຍ ມີໜ້ອຍກະອອກໜ້ອຍ. ປີໃດເຂົ້າບໍ່ມີລາຄາ ນາແລ້ງກະອອກສ່ຳອອກໄດ້ ປີໃດລາຄາເຂົ້າດີກະອອກຫຼາຍ. ແຕ່ວ່າມື້ໜຶ່ງນັ້ນ ຍາດໂຍມນີ້ຕາຍ ຊຶ່ງເຂົາກະເຮັດນຳວັດນຳວາມາຕະຫຼອດວ່າຊັ້ນເຖາະ ຄອບຄົວເຂົາເຈົ້າຕາຍ ຂອງຍາດຂອງໂຍມຕາຍນີ້ ເມນນີ້ທີ່ເຂົາເຈົ້າອອກເງິນເປັນເງິນຜ້າປ່າ ເງິນກະຖິນໄປສ້າງ ເມນນີ້ກະຕ້ອງຈ້າງເຜົາເດ້ພີ່ນ້ອງ ບາດນີ້ຈ້າງເຜົາເດ້ພີ່ນ້ອງ. ນອກຈາກຈ້າງເຜົາແລ້ວກະຕ້ອງໃສ່ຊອງເພິ່ນເດ້ ໃສ່ ກະໃສ່ຫຼາຍເດ້ ບໍ່ແມ່ນໃສ່ນີ້ ກວ່າຊິແລ້ວງານສົບແຕ່ລະເທື່ອນີ້ ກະໄດ້ເງິນບໍ່ໜ້ອຍໆດອກ. ມີຊາວບ້ານຊາວຊ່ອງມາຊ່ອຍອອກນຳວ່າຊັ້ນເຖາະ. ບັດເຮັດບຸນບາດນີ້ພີ່ນ້ອງ ຂ້າງກຳແພງ ຊຶ່ງກຳແພງອິດຫີນປູນຊາຍທຸກຢ່າງ ວັດສະດຸທຸກຢ່າງ ກະຈາກເງິນຍາດໂຍມນີ້ແຫຼະພີ່ນ້ອງ ຈາກເງິນກະຖິນ ເງິນຜ້າປ່າ ເງິນອອກກັນແຕ່ລະປີຂອງຊາວບ້ານເຮົານີ້ແຫຼະ ເຮັດເປັນຊ່ອງໄວ້ນ້ອຍໆ ສ່ຳຫຼົມຂວດໂຫຼໃສ່ກະດູກລະ ກະຕ້ອງໄປຈ້າງເຂົາພີ່ນ້ອງ. ມັນມີຈັກເທື່ອບໍ່ ຈາກພຸ້ນເທົ່າພີ້ນີ້ ພະ ຫຼືວ່າວັດນີ້ ຫຼືວ່າເຈົ້າອາວາດນີ້ ຊິສົງເຄາະໂຍມຈັກເທື່ອບໍ່? ຊິໃຫ້ໂຍມເຮັດອີ່ຫຍັງໃນວັດຟຣີໆຈັກເທື່ອບໍ່? ແມ້ແຕ່ກະດູກນີ້ ກະຕ້ອງເອົາໄປຈ້າງເຂົາອີກ 3000 4000 ຊ່ອງນ້ອຍໆນະ. ວັດສະດຸກະມາຈາກເງິນເລ່ຍລາຍຈາກຊາວບ້ານ ຈາກກະຖິນຜ້າປ່ານີ້ ອິດຫີນປູນຊາຍ ຫຼືແມ້ແຕ່ຄ່າແຮງນີ້ ຄືພະບໍ່ໄດ້ຈົກຈັກບາດ. ແຕ່ວ່າບັດເວລາຕາຍນີ້ ນອກຈາກໄປຈ້າງເຜົາໃນເມນແລ້ວ ກະຕ້ອງຈ້າງໄປສວດອະພິທຳ ຈ້າງໄປໃຫ້ບຸນຕ່າງໆ ຕ່າງ